ܦܪ̈ܓܢܐ ܝܩܝܪ̈ܐ، ܫܠܡܐ ܠܘܟܘܢ ܓܘ ܚܘܪܙܐ ܕܬܦܩܝܬ̈ܐ. ܐܝܟ ܕܒܝܕܥܝܐ ܝܬܘܢ، ܫܘܬܐܣܐ ܡܪܕܘܬܢܝܐ ܐܬܘܪܝܐ ܟܠ ܚܕܐ ܫܢܬܐ ܟܐ ܡܩܪܒ ܕܒܚܬܐ ܙܘܙܢܝܬܐ ܩܐ ܨܘܒܝ̈ܐ ܩܐ ܡܟܡܠܬܐ ܕܩܪܝܢܐ ܕܐܝܬܠܗܘܢ. ܐܘܦ ܐܗܐ ܫܢܬܐ، ܫܘܬܐܣܐ ܡܪܕܘܬܢܝܐ ܠܐ ܝܠܗ ܡܚܦܘܠܐ ܡܢ ܡܩܪܒܬܐ ܕܐܗܐ ܕܒܚܬܐ. ܩܐ ܒܘܬ ܐܗܐ ܥܡܢ ܝܠܗ ܐܕܝܘܡ ܫܡܫܐ ܘܝܠܝܡ ܣܘܓܘܠ، ܕܝܠܗ ܪܫܐ ܕܣܝܥܬܐ ܕܐܗܐ ܕܒܚܬܐ ܕܡܪܝܙܐ ܠܗ ܐܗܐ ܥܒܕܘܬܐ. ܫܡܫܐ، ܒܫܝܢܐ ܐܬܐ ܠܘܟ ܥܠ ܕܐܗܐ ܚܘܪܙܐ. ܒܣܝܡܐ ܪܒܐ، ܒܫܝܢܐ ܘܫܠܡܐ ܠܘܟܘܢ ܪܒܝ ܢܝܢܘܣ. ܐܝܬܠܢ ܛܥܢܬܐ ܕܡܢܬܐ ܡܢܘܟܘܢ ܕܝܘܚ ܠܐܟܐ ܬܦܩܐ بالنسبة ܕܗܝܪܬܐ ܙܘܙܢܝܬܐ ܕܗܝܪܬܐ ܕܝܠܘܦ̈ܐ. ܡܘܕܝ ܝܢܐ ܐܢ ܫܪ̈ܛܐ ܕܚܕ ܩܐ ܛܘܦܣܐ ܒܥܐ ܡܩܪܒ ܒܥܘܬܐ ܩܕ ܩܒܠ ܠܗ ܐܗܐ ܕܒܚܬܐ ܙܘܙܢܝܬܐ؟ ܡܘܕܝ ܝܢܐ ܫܪ̈ܛܐ، conditions؟ ܗܐ، ܐܝܬ ܚܕܟܡܐ ܫܪ̈ܛܐ. ܐܢ ܫܪ̈ܛܐ ܝܢܐ: ܚܕ، ܐܣܟܘܠܝܐ ܝܠܗ ܚܝܢܐ ܕIllinois. ܫܪܛܐ ܕܬܪܝ، ܗܘܐ ܠܗ ܘܪܝܕܐ ܓܘ ܐܬܘܪܝܘܬܐ. ܝܥܢܝ ܡܨ ܦܫܩܬ ܠܗ ܕܐܟܝ؟ ܗܐ، ܝܥܢܝ ܗܘ ܐܣܟܘܠܝܐ ܒܒܗ ܝܢ ܝܡܗ ܗܘܐ ܐܬܘܪܝܐ، ܝܢ ܐܡܪܚ ܣܒܘܢܗ ܗܘܐ ܐܬܘܪܝܐ، ܗܘܐ ܠܗ ܐܢ ܘܪܝܕܐ ܓܘ ܐܬܘܪܝܘܬܐ. ܨܦܝܝ. ܫܪܛܐ ܕܬܠܬܐ، ܘܪܩܐ ܕܡܚܙܘܝܐ ܝܠܗ ܕܗܠܐ ܝܠܗ ܝܢ ܝܠܗ ܐܣܟܘܠܝܐ ܓܘ ܡܕܪܫܬܐ. ܟܐ ܩܪܚ ܠܗ ܐܝܐ transcript، ܝܥܢܝ ܡܚܙܝܬܐ ܕܚܕ ܘܪܩܐ ܕܐܗܐ ܐܣܟܘܠܝܐ ܗܪ ܝܠܗ ܓܘ ܡܕܪܫܬܐ. ܠܐ ܝܠܗ ܩܛܝܥܐ ܡܕܪܣܐ. ܗܐ، ܕܘܙ. ܫܪܛܐ ܕܐܪܒܥܐ، ܟܬܒܬܐ ܕܚܕܐ ܡܡܠܠܐ ܟܪܝܐ. ܡܡܠܠܐ ܟܪܝܐ ܝܥܢܝ ܒܘܬ ܡܘܕܝ ܗܘܝ؟ ܐܚܪܢܐ ܓܘ ܕܐܗܐ ܡܡܠܠܐ ܡܚܙܘܝܐ ܓܘܗ ܩܡܘ ܒܥܐ ܐܗܐ ܗܝܪܬܐ، ܘܐܘܦ ܙܐ ܡܘ ܥܒܕܘܝܬ̈ܐ ܦܠܝܚܐ ܝܘܬ ܓܘ ܓܓܠܐ ܐܬܘܪܝܐ. ܫܪܛܐ ܐܚܪܢܐ، ܠܙܡ ܗܘܐ ܒܩܪܝܐ ܓܘ community college ܐܡܪܚ ܠܗ، ܝܢ university. ܘܫܪܛܐ ܐܚܪܝܐ، ܟܠܗ ܐܣܟܘܠܝ̈ܐ ܕܒܬ ܦܝܫܝ ܩܒܝܠܐ ܓܘ ܕܐܗܐ ܚܘܪܙܐ، ܓܪܓ ܗܕܪܝ ܓܘ ܥܒܕܘܬܐ ܕܦܝܫܐ ܡܘܪܝܙܬܐ. ܨܦܝܝ. ܐܗܐ ܕܒܚܬܐ ܕܙܘܙ̈ܐ ܕܒܥܒܕܐ ܝܘܚ ܝܠܗ ܩܐ ܟܠܗ ܫܘܝܐ ܩܐ ܛܘܦܣܐ، ܩܐ ܕܐܢܝ ܕܦܪܘܩܐ ܝܢܐ high school، ܝܢ ܐܢܝ ܕܝܢܐ ܦܪܘܩܐ college ܘܒܥܝ ܒܘܫ ܙܘܕܐ ܩܪܝ، ܝܢ ܐܢܝ ܕܒܥܝ ܩܪܝ professional، ܐܢܝ ܟܠܗ ܚܕ ܟܡܝܘܬܐ ܕܙܘܙ̈ܐ ܝܠܗ ܝܢ ܦܪܝܫܬܐ؟ ܠܐ، ܠܐ ܝܢܐ ܚܕ. ܗܝܪܬܐ ܦܪܝܫܬܐ ܝܠܗ ܒܫܘܝܐ ܕܝܘܠܦܢܐ. ܝܥܢܝ ܗܘ ܕܒܩܪܝܐ ܝܠܗ ܐܡܪܚ associate's degree ܒܐܬܐ ܠܗ 1000 ܕܘܠܪ̈ܐ. ܗܘ ܕܒܩܪܝܐ ܝܠܗ bachelor's degree ܒܐܬܐ ܠܗ 1500 ܕܘܠܪ̈ܐ. ܘܗܘ ܕܒܩܪܝܐ ܝܠܗ master's degree، ܗܘ ܒܐܬܐ ܠܗ 2000 ܕܘܠܪ̈ܐ. ܘܐܚܪܝܐ ܗܘ ܕܒܩܪܝܐ ܝܠܗ professional postgraduate ܩܪܚ ܠܗ، ܡܐܟ PhD ܝܢ ܕܘܟܬܘܪܘܬܐ ܝܢ law، ܗܘ ܒܐܬܐ ܠܗ 2500 ܕܘܠܪ̈ܐ. ܨܦܝܝ. ܡܘܕܝ ܝܢܐ ܐܢ ܐܘܪ̈ܚܬܐ ܕܚܕ ܐܬܐ ܡܩܪܒ ܠܗ ܒܥܘܬܐ ܘܐܝܡܢ ܒܬ ܫܪܝܐ ܐܗܐ؟ ܐܣܟܘܠܝ̈ܐ ܡܨܝ ܡܩܪܒܝ ܒܥܘܬܐ ܡܢ 10 ܒܫܒܛ، February 10, 2023. ܘܡܨܝ ܐܙܠܝ ܥܠ auaf.us website ܕACF، ܝܢ ܡܨܝ ܥܒܪܝ ܠFacebook، ܬܡܐ ܓܘ ܫܘܬܐܣܐ ܡܪܕܘܬܢܝܐ ܐܬܘܪܝܐ، ܒܣ ܟܬܒܝ Assyrian Cultural Foundation، ܘܦܠܛ scholarship program، ܡܨܝ ܥܒܕܝ access ܐܡܪܚ scholarship program link، ܩܕ ܥܒܕܝ apply. ܨܦܝܝ. ܐܗܐ check ܕܦܐܫ ܕܒܝܚܐ ܩܐ ܨܘܒܝܐ ܝܢ ܐܡܢܐ ܓܓܠܐ ܕܗܘܐ، ܐܙܠ ܒܫܡܗ ܝܢ ܒܫܡܐ ܕܗܝ ܡܕܪܫܬܐ ܕܒܩܪܝܐ ܝܠܗ ܓܘܗ؟ ܐܙܠ ܒܫܡܐ ܕܗܝ ܡܕܪܫܬܐ ܕܝܠܗ ܒܩܪܝܐ ܓܘܗ. ܐܢ ܚܕ ܒܥܐ ܡܛܐ ܐܠܘܟܘܢ، ܕܐܟܝ، ܒܡܘܕܝ ܐܘܪܚܐ؟ ܦܪܝܫܐܝܬ ܡܨܝ ܡܛܝ ܥܠ email scholarships@acf-us.org. ܘܠܝܬܢ ܡܚܒܪܬܐ ܒܬܠܝܦܘܢ؟ ܠܐ، ܠܝܬܢ ܡܚܒܪܬܐ ܒܬܠܝܦܘܢ. ܨܦܝܝ. ܗܪ ܒemail. email ܐܚܟܝ. ܒܝܕܥܝܐ ܝܘܚ ܕܥܒܕܘܬܐ ܦܝܫܐ ܡܘܪܝܙܬܐ ܩܐ ܕܗܘ ܝܘܡܐ ܕܩܒܠܬܐ ܕܕܒܚܬܐ. ܐܝܡܢ ܘܐܝܟܐ؟ ܗܐ، ܐܝܟ ܡܘܕܟܪܢ، ܡܢ ܕܐܢ ܢܘܩܙ̈ܐ ܝܢ ܡܢ ܕܐܢ conditions، ܐܝܐ ܝܠܗ ܚܕ ܡܢ ܕܐܢ conditions، ܠܙܡ ܐܢ ܐܣܟܘܠܝ̈ܐ، ܟܠ ܐܣܟܘܠܝ̈ܐ ܕܒܬ ܦܝܫܝ ܩܒܝܠܐ ܓܘ ܕܐܗܐ ܚܘܪܙܐ ܓܪܓ ܗܕܪܝ ܓܘ ܕܐܗܐ ܥܒܕܘܬܐ، ܘܒܬ ܦܝܫܐ ܩܛܝܥܬܐ ܐܝܟܐ ܘܐܝܡܢ ܐܗܐ ܥܒܕܘܬܐ ܒܬ ܫܩܠܐ ܫܘܦܐ، ܘܒܬ ܡܕܥܚ ܩܐ ܐܣܟܘܠܝ̈ܐ ܒܩܘܪܒܐ ܕܥܕܢܐ. ܨܦܝܝ، ܐܢ ܐܝܬܠܘܟ ܚܕ ܡܢܕܝ ܒܥܝܬ ܡܙܝܕܬ ܠܗ ܥܠ ܚܕ ܡܢܕܝ ܕܠܐ ܝܘܚ ܡܕܟܪܗ ܘܠܐ ܝܘܚ ܗܡܙܘܡܐ ܒܕܝܗ، ܒܥܝܬ ܡܕܟܪܬ ܠܗ، ܡܙܝܕܬ ܥܠ ܗܡܙܡܝܬ̈ܐ؟ ܒܕܘܙܘܬܐ ܒܣ ܒܥܝܢ ܐܡܪܢ ܐܝܬܠܢ ܩܘܒܠܛܝܒܘܬܐ ܡܢ ܫܘܬܐܣܐ ܡܪܕܘܬܢܝܐ ܐܬܘܪܝܐ، ܬܚܘܬ ܪܫܢܘܬܐ ܝܢ ܡܕܒܪܢܘܬܐ ܕܬܓܠܬ ܐܣܒܝ ܘܟܠܗ ܣܝܥܬܐ، ܡܩܪܒܬܐ ܕܐܗܐ ܣܢܕܬܐ ܩܐ ܐܣܟܘܠܝ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܘܦ ܐܢܬ ܗܘܝܬ ܒܣܝܡܐ. ܓܫܩܢ̈ܐ ܝܩܝܪ̈ܐ، ܐܝܟ ܫܘܬܐܣܐ ܡܪܕܘܬܢܝܐ ܐܬܘܪܝܐ، ܠܐ ܡܚܦܠܚ ܡܢ ܗܕܟܐ ܕܒܚܝܬ̈ܐ، ܡܢ ܣܒܒ ܐܚܢܢ ܓܫܩܚ ܥܠ ܝܠܘܦ̈ܐ، ܝܠܗ ܕܥܬܝܕ ܩܐ ܕܐܗܐ ܐܘܡܬܐ، ܘܗܘ ܒܬ ܚܡܝ ܠܗ ܫܡܐ ܘܐܝܩܪܐ ܕܐܗܐ ܐܘܡܬܐ ܒܕܗܘ ܝܘܠܦܢܐ ܕܩܢܝ ܠܗ ܘܚܒܛܐ ܓܘ ܓܓܠܐ ܐܘܡܬܢܝܐ. ܗܘܝܬܘܢ ܒܣܝܡ̈ܐ، ܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ.